ໂອ້ ມັນບໍ່ທັນໄດ້ແລ້ວງ່າຍ ບອກລາວ. ແລ້ວເຂົາຫາກະລ້າງ ມັນທັນໄດ້ແລ້ວງ່າຍ ກິນໂລດລູກເຈົ້ານະ ກິນໂລດ ເບິ່ງຫານ້ຳກ່ອນ ກິນໂລດ. ສະບາຍດີຕອນສວຍພີ່ນ້ອງເອີຍ ໄປຮອບສອງກະໝານຄືເກົ່າພີ່ນ້ອງ ໝານຄືເກົ່າ ຄືເດີມ. ໂຊໃຫ້ພີ່ໃຫ້ນ້ອງເບິ່ງແດ່ບອຍ. ສະບາຍດີປ້າລຸງ ຍັງບໍ່ທັນລ້າງແລ້ວ. ເບກ. ສະບາຍດີປ້າລຸງ. ໂອ້ຍ ອາບນ້ຳໜ້າຂາວເຮັດເປີ້ນເວີ້ນ ລູກຊາຍຫຼ້າຂ້ອຍ ມານັ່ງລ້າງເຫັດໃຫ້ແມ່ພີ່ນ້ອງຈ໋າ. ແມ່ໄປຫາມາ ແມ່ເມື່ອຍແອແລ້ວ ໄປຮອບທີສອງ ພີ່ນ້ອງ ຍັງໝານຄືເກົ່າ. ຊວນຂຶ້ນເບິ່ງດູນະ ໂອ້ຍ ໄປຮອບນີ້ກະດອກໃຫຍ່ພີ່ນ້ອງນະ. ພາເຈ້ຈຽບໄປງັດ ໃສ່ ບໍ່ເຫັນ ບໍ່ເຫັນ. ໂອ້ຍ ເບິ່ງແດ່ດອກເຫັດພີ່ນ້ອງ ວ່າແມ່ນເຫັດປວກຕາບ ເຫັດປວກໂພນຫັ້ນນະ. ເບິ່ງແດ່ຄວາມໃຫຍ່ເພິ່ນ. ໂອ້ ເຫັນບັກກາເປັນສອງດອກ ໃສ່ລົດຈັກອັນນີ້ມັດໃສ່ທາງຫຼັງ ບໍ່ມີໃຫຍ່ໜຶ່ງ. ລ້າງໄປສອງເອື້ອຍນ້ອງ ສອງອ້າຍນ້ອງ ໃຫ້ແມ່ພັກຜ່ອນກ່ອນໜ້ອຍໜຶ່ງພີ່ນ້ອງ. ບໍ່ແນ່ ຮອບບ່າຍອາດຊິຊວນລຸງພອນໄປໃໝ່. ປ້າບົວນະເຫັນແນວນີ້ແລ້ວ ປ້າບົວຢູ່ບໍ່ໄດ້ເດ້ພີ່ນ້ອງເອີຍ. ໄປທາງໃດ? ຮະ? ໄປທາງໃດ? ຂຶ້ນໂຄກບໍ່? ມາຫາເອົາຫຍັງຮອງແດ່ ມັນເປື້ອນນະ. ໂຄກໃດ? ເພາະວ່າພໍ່ນ້ອງບອຍເພິ່ນຢຸດຫວ່ານເຂົ້າມື້ນີ້ພີ່ນ້ອງ. ພາໄປຫວ່ານ ໂຄກພາກຫ້ອງໄປພຸ້ນແຫຼະ ໂຄກທາງພຸ້ນ. ແມ່ນຕັກນ້ຳມາໃຫ້ແມ່. ຕອນເຊົ້ານີ້ເຮົາວ່າຊິລົງໄປໄຖຢູ່. ຈັກເຮັດຫຍັງລູກ? ຕື່ນມາຕັ້ງແຕ່ຕີ 5 ພຸ້ນແມ່. ເອົ້າ ບໍ່ໄດ້ຍິນວ່າມັນປ້ອມມາຮ້ອງເຄັ່ງໆຢູ່. ແມ່ນເນາະ. ເອີ ກໍຄືບໍ່ໄດ້ຍິນນະ. ພວກເຈົ້າໄປທາງໃດ? ໄປຫາເຫັດ. ເອົາ ຄິດວ່າໄປຕະຫຼາດ. ຕິດມືຝາກຂະໝູແຖວນີ້ເດ້. ດຽວມຶງລົງໄປໄຖ. ນີ້ເດ້ ຜ້າເຊັດມື ຢູ່ຂ້າງບັກຫຳນ້ອຍຫັ້ນເດ້. ຊິໄປໃຫ້ລຸງເຊັດມືນະ. ເວົ້າ ດຽວຫາເຫັດ ບໍ່ມີເດ້ເຮີ້ຍ. ຕູ້ອັນນີ້ນະ. ເດ້ ລາວເຊັດໃສ່ເສື້ອລາວໄວໆແຫຼະ ລາວແລ້ວແລ້ວເຮີ້ຍ ມີແຕ່ໃຫ້ລາວກິນໂລດ. ອັນນະ ລູກອ້າຍພໍ່ໃຫຍ່ເພິ່ນມາ ເພິ່ນມາຫຼິ້ນນຳພີ່ນ້ອງ. ພໍ່ບອຍຫາເຂົ້າໃຫ້ເພິ່ນກິນ ແຕ່ງເຂົ້າໃຫ້ເພິ່ນກິນ. ກິນເລີຍ ເອົາເລີຍ. ກິນໂລດລຸງ ກິນໂລດ ເພື່ອເຂົາຊິລ້າງແລ້ວ. ໂຕນີ້ແກງເຫັດ ອັນປ້າບົວແກງເຫຼືອມື້ເຊົ້ານີ້ແຫຼະ ແຕ່ງໃຫ້ເພິ່ນກິນ. ມັນຈະປ້ອມວ່າ ບ່າວຫຍັງ ບັກໂຊກຫັ້ນແຫຼະ ມາປຸກຕັ້ງແຕ່ເຊົ້າໆ ຕັ້ງແຕ່ບໍ່ທັນໄດ້ໜຶ້ງເຂົ້າພຸ້ນລະວ່າ. ຢາກໄດ້ກາແຟ ຄຸມໃຫ້ມາ. ໂພດໂພບໍ່ເຮັດໄດ໋ພີ່ນ້ອງເອີຍ. ປ້າບົວເອົາໄປກັບເຈ້ຈຽບນະກະ ບໍ່ໄດ້ເກັບເປັນໝູ່ຄືລຸງພອນມື້ເຊົ້ານີ້ດອກ. ໄປລຳເອົານຳອັນໝ່ອງເຂົາເຈົ້າເກັບບໍ່ເບິດນະພີ່ນ້ອງ. ປານນັ້ນຍັງໄດ້ບໍ່ຈັກນີ້ 2 ໂລ. ມີແຕ່ອັນງາມໆ ພີ່ນ້ອງເອີຍ. ປ້າບົວຢູ່ບໍ່ໄດ້ແລ້ວ ຮອບບ່າຍຢ້ານໄດ້ໄປອີກຢູ່ນີ້. ຂໍພັກເມື່ອຍກ່ອນຈັກໜ້ອຍພີ່ນ້ອງ. ມານີ້ກໍຈັກໂມງແລ້ວນີ້? ຊິທ່ຽງແລ້ວເດ້ນີ້ເນາະ. ເພື່ອມາຮອດເຮືອນ ພົ້ນຈົນຊິທ່ຽງແລ້ວ. ໄປຮອບສວຍນີ້ກໍ ປຸ້ຍ ຄົນຍັງແຕກແຊວຊະຢູ່ໃນຫ້ວຍຫາງນານີ້ພີ່ນ້ອງ. ຫ້ວຍນ້ອຍໆນີ້ກໍໄດ້. ໄຖນາຕາກຄົນນະ ວານເປັນໄຂ້ເລີຍ. ລອຍເລີຍ ຝົນຕົກແຮງກະດອກວ່າ ຊິຖ່າຍຄລິບໃຫ້ເບິ່ງກະຖ່າຍບໍ່ໄດ້ ໂທລະສັບໂລໂຊ. ໂທລະສັບບໍ່ມີກັນນ້ຳ. ມີແຕ່ກັນນ້ຳອອກ. ກັນນ້ຳອອກຢ່າງດຽວ ບໍ່ໄດ້ກັນນ້ຳເຂົ້າ. ເຂົ້າໄປແລ້ວອອກບໍ່ໄດ້ນ້ຳ. ຖ້າຝົນ ຖ້າໄປອັນຕາກຝົນແລ້ວກະແລ້ວ ແລ້ວບໍ່ມີໂອກາດໄດ້ຖ່າຍຫຍັງນຳໝູ່ແລ້ວ. ຝົນຕົກເນຍ ມັນກົດໄປເອງມັນເລີຍ. ໂພດວ່າເຫັດງາມ ໂອ້ຍ ສະອອນເດ້. ຄັດເອົາດີໆເດີບິກ. ຄັດເອົາດີໆເດີ. ບໍ່ ມັນອັນນີ້ ລາວເກັບມາໃໝ່ມັນງາມ. ກູເອົາໄປ ຊະ ເກັບມາໃໝ່ໆ ແລ້ວດິນມັນບໍ່ທັນໄດ້ແຫ້ງເດ້. ຄັດເອົາດີ ໆ ດອກນ້ອຍໆ ດຽວກູເອົາໄປແກງນ້ຳລະ. ນີ້ແຫຼະ ນີ້ແຫຼະພີ່ນ້ອງ ປີໂພ ປ້າບົວເຫັນເດ້ ຈົນວ່າບໍ່ແມ່ນເຫັດປວກຄວາມໃຫຍ່ ຄືເຫັດປວກຕາບນີ້ ບ້ານປ້າບົວວ່າເຫັດປວກຕາບ ເຫັດປວກໂພນ ດອກໃຫຍ່ໆນະພີ່ນ້ອງ. ໂອ້ ເຫັດປວກອັນນີ້ໃຫຍ່ແລ້ວ ເຫັດປວກດຳ ໃຫຍ່ດີເນາະ. ໂອ້ຍ ຊ່ວງກາງປີ ຊ່ວງຕົ້ນປີມັນໃຫຍ່ ແຕ່ກາງປີໄປແລ້ວ ໂອ້ຍ ນ້ອຍກະຕິກກະຕ້ອນ. ເກັບມາຮອບສອງກໍຍັງໄດ້ຫຼາຍຢູ່ເດ້ພີ່ນ້ອງ ເບິ່ງແດ່ພຸ້ນ. ເກັບຂອງເຫຼືອ ຂະໜາດຂອງເຫຼືອເຂົາເຈົ້າໄດ້ນີ້ນະ ບິກເອີຍ. ຖ້າໄປພໍ້ເປັນໝູ່ເຕັມໆນຳ ຄືອັນແມ່ກັບພໍ່ເກັບມື້ເຊົ້ານີ້ນະ ນະວ່າ ຈົນບໍ່ຈັກຮອດໝ່ອງຊິຈີ້ມ ພີ່ນ້ອງ. ມື້ເຊົ້ານີ້ຈັກຊິຈີ້ມອອກມາຈຸ້ມໃດກ່ອນ ຄົນມັນໂພດໂພວ່າເຫັດ. ໄປຫາແຮງເມື່ອຄືນເນາະ ບາດເນາະ. ຝັນບໍ່? ເອີ ນອນຝັນນະ. ໂອ້ ຄືວ່າຍ່າງໄປໃສກໍເຕະແຕ່ເຫັດປວກ. ໂອ້ຍ ຫາກິນນ້ຳກ່ອນເດີລູກເດີ ພາກັນລ້າງໄປ ແມ່ກິນນ້ຳກ່ອນ. ໄອ້ຕິ່ງມັນໄປລຳໄປຈ້ະ. ແມ່ຕົວວ່າ ເອີ ບໍ່ໄປດອກ ຂ້ອຍຢ້ານ ແມ່ນຂຸດນອນ ຂຸດເອົາເງົາສານນີ້. ໄປຕົວໄອ້ຕິ່ງມາເຫັດປວກອອກ. ພໍດີແລ້ວ ດອກໃຫຍ່ໆ ບັກຫຳບິກວ່າຈະປີ້ງຕຳນະ ພໍດີເລີຍນີ້. ປີ້ງຕຳມັນແຊບ. ເອີ ແມ່ນໆໆ ດຽວ ເດີ ຕຳໃຫ້ກິນບິກ. ເຊື່ອໂລດ. ແຊບບໍ່? ຕຳຄືຕຳຫຸ່ງບໍ່? ມັນກໍບໍ່ຄືແລ້ວເນາະ ໃສ່ແຕ່ນ້ຳປາກັບແປ້ງນົວຊື່ໄດ໋. ສີເປັນເສັ້ນເປັນເສັ້ນເລີຍເດ້ ເຮັດກັບຕຳຫຸ່ງເລີຍ. ໃສ່ແຕ່ນ້ຳປາກັບແປ້ງນົວພໍ ຕຳເຫັດນັ້ນ. ເອີ ບໍ່ຕ້ອງໃສ່ຫຼາຍ ງ່າຍກວ່າໝູ່ ຕຳເຫັດ ມີແຕ່ປີ້ງ ມັນຊິຫວານ ເຫັດປວກ ເຫັດປວກ ເຫັດເຟືອງ ຫວານ. ຄັນມັນອອກມາພີ້ແລ້ວ ດີໄດ້ໄປມາມື້ນີ້ ເພາະວ່າເຈົ້າໄປບໍ່ໄດ້ໄດ໋. ເຮົາຢູ່ບ້ານໃດ? ອ້າຍ ໄກຢູ່ ໄກ ບ້ານໜອງແດງ ເຫັນບໍ່ບ່ອນໄກ? ບໍ່ເຫັນ ບໍ່ເຄີຍໄປ. ເຊິ່ງກັນແລ້ວລ້ຽວເຂົ້າໄປ ຕອນແລກກໍຮູ້ຈັກອີ່ພໍ່ພາໄປ ໄປສົ່ງລາວໄປແຫ່ເຄີຍ ລູກລາວ. ເອີ ລູກສາວເຈົ້ານະກິນຫຍັງອີກແລ້ວນະ? ກິນໄມ້ກິນຕອກ. ຕັ້ງແຕ່ອັນຢູ່ຫ້ອງມານີ້ ອີ່ຜູ້ດິງບໍ່ແມ່ນລູກລັກແລ້ວ ຊຶມເສົ້າເລີຍ. ຜູ້ດິງມັນໃສ່ໄປອີເດ້ ກອດຄໍໄຕເຂົ້າ. ເດ້ ເປັນຮອຍແຂ້ວເລີຍເດ້. ຫາແຂ້ວ ມັນກັດຢູ່ ແຂ້ວມັນເຢັນເລີຍ. ຄືຈັ່ງແຂ້ວຄົນນີ້ ຮອຍແຂ້ວ. ຄືແຂ້ວໝາ ຄັນປົກກະຕິມັນຈະເປັນສອງຮູ. ເອີ ມັນເປັນສອງຮູໃຫຍ່ ຮູຫ່າງ. ບໍ່ແມ່ນແຂ້ວຄົນ ຫາແຂ້ວ ໄປຂົ້ວດ້ວຍພິດ ໝູຄົນພິດໃສ່. ເຫັນບໍ່ ມັນຂູ່ ຂູ່ມັນງູເຫົ່າ. ເອີ ອີໝູຄົນພິດໄດ້ສັ່ງປິ້ວ ປິ້ວ. ເອົາ ແລ້ວເວີຍ ຄືວ່າຊື້ບໍ່ 300 500 ບໍ່ຊື້ 400 500. ຄ່ອຍລົງໄປເລື້ອຍເນາະ ຫຼາຍແບບ ມື້ນີ້ 200 ຊື້ມື້ນີ້ ຊື້ກິນໃຫ້ມັນອີ່ມແລ້ວມັນເຊົາຢາກ. ໂອ້ ມັນຫັກເດີ ຫັກຫຼືຫັກເອງ? ເອີຍ ຫັກແຈກລົງທີ່ ແມ່ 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 ຄັດເຕີບັດໂຕເຈົ້າຊື້ມາ ມາຫັ້ນນະ ໄວ້ໃສ? ໄວ້ໃສ? ຄັນຫູນີ້ ໄມ້ເຂົາຂີ້ງົວ ຄັດເຕີບັດ ເອົາມາໃຫ້ດູ. ເອົາຂຽວລ້າງໃຫ້ມັນແລ້ວ ແມ່ຊິປີ້ງຕຳໃຫ້ກິນ ແຕ່ວ່າຢາກກໍໄດ້. ມັນເຮັດຫຍັງລະຄັນໂລດນະ ຄັນຫູ ລ້າງຖ້ວຍຄືກັນ ມືຈົກສະໄລແຍ່ເຂົ້າໄປ ນັ່ງຊ້າໆຢູ່. ຄັນມືປຽກມັນຢາກຄັນຫູແບບມັນຢາກ ກໍເວລາໃສ່ຫູຟັງ. ຈະແມ່ໄປລົງກິນໃສ່ເດີ. ອັນນັ້ນ ເດ້ ມາບີບເລີຍຄັນຫູນີ້ ໄວ ໆ ໝົງໄວ້ແລ້ວບອຍ ໄວໆ ຫາໃຫ້ພໍ້ ບໍ່ແມ່ນຢູ່ໃນຖົງເຈົ້າບໍ່? ບໍ່ ມັນກໍປານນັ້ນນະ. ຫັ້ນ ເຫັນບອກກັບແມ່ເນຍນະ ແມ່ນເປັນຂີ້ບໍ່ໄດ້ແມ່ນ ປວດຫຼັງ ລົງໝົງໄວ້ແລ້ວ. ໂອ້ຍ ຄັນຫູນີ້ ຄັນຫູ ໄມ່ຮູ້ເປັນອະໄລ ຫາສຳລີກໍບໍ່ເຫັນຊ້ຳ. ລົງອີ່ຫຼີຫຳເວີຍ. ເອີຍ ຄິດບໍ່ອອກຈ້ະ ຄິດແຕ່ວ່າ ວ່າແມ່ນມາຍັດໄວ້ໃນຖົງ ມັນບໍ່ແມ່ນຈ້ະ. ເມື່ອຍຫຼາຍກະກາຍຊິເປັນລົມ. ຊິແລ້ວໄດ໋. ຊິແລ້ວແລ້ວບໍ່? ແຮງດີແລ້ວ ມັນແລ້ວໄວໆໂລດ. ໂອ້ຍ ເກືອບເຕັມຊາມເອງເນາະ. ເຕັມຢູ່ ເພິ່ນລ້າງແລ້ວ. ຂະໜາດວ່າໄປລຳເພິ່ນ ຊິເວົ້ານະ ເຂົາເຈົ້າມາຂາຍຢູ່ໜຶ່ງ ຍັງຊິວ່າໄປລຳໄວ້ ຕົວະພີ່ນ້ອງ ຕົວະປ້າລຸງອີກ. ຢ່າເວົ້າ. ນີ້ດອກໄປລຳ. ເອີ ອັນນີ້ດອກຊື້ເອົາ ນີ້ດອກຊື້. ອັນຄວາມພະໂລແມ່ນະ ຄັນບໍ່ໄດ້ພະໂລແມ່ນະ ມັນຊິເປັນແນວໃດ? ນ້ອງບິກນ້ອງບອຍມັກແກ້ງແມ່ເດ້ພີ່ນ້ອງເອີຍ. ບໍ່ມາຍັງຂີ້ຕົວະປ້າລຸງ. ໂອ້ຍເນາະ ຫາກະວັນສອງວັນນີ້ຖືວ່ານັ້ນໄດ໋ນີ້ພີ່ນ້ອງ ຖືວ່າວິດໄປໄດ໋ນີ້. ຝົນນະ ບໍ່ແລ້ວ ເຫັດປວກນີ້ແຫຼະ ເພິ່ນອອກບໍ່ເກີນສີ່ຫ້າມື້ ກະວິດໄປລະ ລອບໃໝ່ອີກ. ເຮົາໄຖອີກເດ້. ຄັນແດດນັ້ນນີ້ ແລ້ວກະອອກມາລອບໃໝ່ເລື້ອຍໆ ເລື້ອຍໆ. ຫາກເຫັດປວກກະຊິນ້ອຍລົງ ນ້ອຍລົງ ແລະອອກມາແຕ່ລະລອບ ຫຼຸດປະລິມານ ຊິບໍ່ດອກໃຫຍ່ຂະໜາດນີ້ໄດ໋ບາດນີ້ນະ ກະຊິຫຼຸດລົງ ງວດໜ້າອີກກະຫຼຸດລົງອີກ ບາດງວດສຸດທ້າຍແຮ່ງດອກນ້ອຍໆ ອອກມາແລ້ວກະແຕກບານ ເປັນອັນດອກແຕກຂາວຟູແຜ່ໆຢູ່ແລ້ວພີ່ນ້ອງ. ມັນຄືຊິມີດອກໜຶ່ງຫຼຸດ QC ອອກມາ ດອກສ່ຳແຂນ. ເພິ່ນກະຈະວ່າເຊື້ອເພິ່ນຊິອ່ອນລົງ ອ່ອນລົງບໍ່ຈັກແຫຼະ ດອກນ້ອຍລົງ ນ້ອຍລົງ ນ້ອຍລົງ ແລ້ວກະເບິດ. ບໍ່ໄຖນາບໍ່? ຈັກແຫຼະເຮີ້ຍ. ບໍ່ໄດ້ຖາມ ຈັ່ງຊິໄປຊ່ອຍເນາະ. ຖ່າຍໃຫ້ລຸງເບິ່ງ ອ້ວນກໍຊິລະໃຫ້ອອກຊ່ອງ. ເຊົາແລ້ວບໍ່ ປວດຂານະ ອ້ວນນະ? ເຊົາແລ້ວ. ໂອ້ຍ ເພິ່ນເບິ່ງຄລິບຕົວເອງຍິ້ມເປີ້ຍໆ ໄປເວົ້າສູ່ຜູ້ນັ້ນຜູ້ນີ້ຟັງແຫຼະ ໃຫ້ໄດ້ອອກຊ່ອງ ເຈົ້າໄດ້ເບິ່ງແລ້ວບໍ່? ເຈົ້າອອກຊ່ອງຢູທູບໃດ໋ ເຈົ້າອອກຢູທູບໃດ໋. ເປີດວົນໄປວົນມາຢູ່ຫັ້ນລະ ຄລິບເພິ່ນນະ. ເປີດແລ້ວກະຫົວ ແຕ່ວ່າອ່ານບໍ່ເປັນ ອ່ານຄອມເມັນບໍ່ເປັນ. ຄັນອ່ານຄອມເມັນເປັນນີ້ແຮງ ເອີ ອ່ານໜັງສືບໍ່ທັນເປັນບໍ່? ໂອ້ ໝໍຈົບ ປ.4 ໜຶ່ງບໍ່ຈັກ. ເອີຍ ມາລ້າງເຫັດຊ່ອຍຕິ. ໂອ້ຍ ເຈົ້າອີ່ເອີຍ ຢູ່ໃນຫຼັງເຮືອນນັ້ນ ເອີ ໃນກອງເຟືອງໂລດນີ້ນະ. ເອີ ໄປສ່ອງເບິ່ງຢູ່ມື້ນັ້ນນະ ມັນນ້ອຍໂພດບໍ່ໄດ້ເອົາ. ໂອ້ ເຮົາກໍວ່າຢູ່. ເພື່ອນນ້ອງບິກ ມາກິນເຝີບໍ່ຫຳ? ເພື່ອນບິກຊີໄດ໋ນີ້ ລຸ້ນດຽວກັນໄດ໋ນີ້ພີ່ນ້ອງ ເຂົ້າໂຮງຮຽນນຳກັນ. ບໍ່ລຸ້ນດຽວກັນນະ. ແນວໃດຊະ? ອັນນີ້ຂາໃຫຍ່. ບິກ ເຈົ້າອີ່ບໍ່ແມ່ນລຸ້ນຫຼັງບໍ່? ເອີ ເອີ ເຈົ້າອີ່ຫຼັງປີໜຶ່ງ. ຫຼັງປີໜຶ່ງບໍ່? ເອີ ພ້ອມກັບສະເຫງິງເຈົ້າອີ່. ເສຍອຸ້ຍເດ້ ບໍ່ແມ່ນສະເຫງິງເດ້. ນີ້ ຫາຍ ມຶງຊິເອົາຫຍັງ? ໃສ່ລະວະ ເອົາເຂົ້າປຽກ 30 ຖ້ວຍດຽວບໍ່ ຫຼືເຂົ້າປຽກເບິດສອງ? ເອີ ເອົາເຂົ້າປຽກ. ໂອເຄ ຜູ້ລະຖ້ວຍເນາະ ນັ່ງຫຳນັ່ງ. ໂດຍພີ່ນ້ອງ ປ້າບົວກໍຊິເກັບພາບບັນຍາກາດຕອນສວຍໆໄວ້ຊ່ຳນີ້ລະເດີຈ້າ. ລູກໆຂອງປ້າບົວທຳໜ້າທີ່ລ້າງເຫັດໃຫ້ນະ ຄວາມໄດ້ຄວາມໝານ. ລອບສວຍພີ່ນ້ອງ ລອບສອງ ລອບສອງ ກະຍັງໝານຢູ່. ຢ້ຽມ ຈ້າ ຂອບບຸນຂອບຄຸນທີ່ເຂົ້າມາເບິ່ງເຂົ້າມາຊົມຄລິບຂອງແມ່ນ້ອງບອຍເດີຈ້າເດີ. ປ້າບົວກໍຂໍຂອບຄຸນ 1000 ຄົນຜູ້ຕິດຕາມເດີຈ້າເດີ ທີ່ເຂົ້າມາຕິດຕາມເປັນກຳລັງເອີກຳລັງໃຈໃຫ້ປ້າບົວທຳຄລິບເດີຈ້າເດີ. ຂອບຄຸນຫຼາຍໆ ຂອບຄຸນມາກໆ ຮັກແພງປ້າບົວ ແລະ ຄອບຄົວໄປນານໆເດີພີ່ນ້ອງຈ້າ. ຢ່າເພິ່ງປະເພິ່ງຖິ້ມ ຍັງອີກວັກໜຶ່ງຜ່ານແລ້ວຜູ້ຕິດຕາມ 1000 ຄົນພີ່ນ້ອງ ປ້າບົວຜ່ານແລ້ວ ເຫຼືອແຕ່ຊົ່ວໂມງພີ່ນ້ອງຈ້າ. ຊ່ອຍປ້າບົວເດີ ຂໍແດ່ເດີ ຂໍໃຫ້ເບິ່ງຄລິບປ້າບົວ ຂໍໃຫ້ປ້າບົວໄດ້ຜ່ານ 4000 ຊົ່ວໂມງພີ່ນ້ອງຈ້າ. ຄືຜົນສຳເລັດຂອງປ້າບົວ ຄືຄວາມຫວັງຂອງປ້າບົວ. ຂອບຄຸນມາກໆ ຂອບຄຸນມາກໆ. ບິກ ລາປ້າລຸງເລີຍລູກ. ສະບາຍດີພີ່ນ້ອງ. ສະບາຍດີ. ຫົວສະອຸກສະອຸຍ.